ଏହି ଭିଡିଓଟି କେବଳ ମନୋରଞ୍ଜନ ପାଇଁ କୌଣସି ଜାତି ଧର୍ମକୁ ଆମେ ଆକ୍ଷେପ କରୁନାହୁଁ। ଏହା କେବଳ ଆପଣଙ୍କୁ କ୍ଷୀରେ ମୋର ହାଇ ବଡ଼କାର ନିଶା 18 ସାଲି ସତେ ହୁଇସ୍କି ମିଶା ପ୍ରେମରେ ମୋର ପଡ଼ିଯା ଡାର୍ଲିଂ ପ୍ରେମରେ ମୋର ପଡ଼ିଯା ଡାର୍ଲିଂ ନାଚିବ ତୋ ପାଇଁ ମାମୁନି ଥେଇ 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 ओहो बंद करदेले गीतटा को मु तो नथिले किछि हबनी आउ नाली आंब मो बाळ आंबो नाली आंब ओहो सळा बाळ टुका बुडा को सळा बुडा को उठ बाळ छुआ रखाई देबनी बाळ आंबो हाय बड़कार निशा 18 साली